ລູນໄມ້ອັນໄຫຼອອກກວ່າເຖິງປາງລາຍ. ພິກຂຸທັງຫຼາຍ, ເຊີສູໄດ້ຫັນລູນໄມ້ໃຫຍ່ນັ້ນ ອັນໄຫຼມາຊອມສາຍແມ່ນ້ຳກັງການັ້ນຫື? ໄດ້ຫັນແລ້ວ ພະເປັນເຈົ້າຂ້າ, ພິກຂຸທັງຫຼາຍຕອບດັ່ງໃນ. ພິກຂຸທັງຫຼາຍ, ປໍລູນໄມ້ນັ້ນ ອຳເຂົ້າກວ່າຂຳເສທີ່ຜັງໃນຫືຜັງນອກ, ອຳຈົມລົງເສໃນກາງນ້ຳ, ອຳຂຶ້ນກວ່າຂຳແຫ້ງຢູ່ເໜີກຸງ, ອຳຖືກມະນຸດສາຍອບໄວ້, ອຳຖືກອະມະນຸດສາຍອບໄວ້, ອຳຖືກກຽວນ້ຳວົນປັ່ນໄວ້, ອຳເນົ່າເປັນຫຼາຍເສໃນພາຍໃນສຶງ. ລູນໄມ້ອັນກ່າວມາໃນ ເຕໄຫຼມຸ່ງກວ່າສູ່ຕັງປາງລາຍ ກອບລອງວ່າ ສາຍແມ່ນ້ຳກັງກາໂນ້ມນ້ອມລຸ່ມໄຫຼເອງກວ່າສູ່ປາງລາຍເຊິ່ງຫື? ພິກຂຸທັງຫຼາຍ, ເຊິ່ງໜັງສູທັງຫຼາຍກໍເໝືອນນັ້ນ. ປໍເຊີສູອຳເຂົ້າກວ່າຂຳເສທີ່ຜັງໃນຫືຜັງນອກ, ອຳຈົມລົງເສໃນກາງນ້ຳ, ອຳຂຶ້ນກວ່າຂຳແຫ້ງຢູ່ເໜີກຸງ, ອຳຖືກມະນຸດສາຍອບໄວ້, ອຳຖືກອະມະນຸດສາຍອບໄວ້, ອຳຖືກກຽວນ້ຳວົນປັ່ນໄວ້, ອຳເນົ່າເປັນຫຼາຍເສໃນພາຍໃນສຶງ. ເຊີສູກໍເຕລື່ນໄຫຼກວ່າສູ່ນິບພານ ກອບລອງວ່າ ສຳມາທິດຖິມີທຳມະຕາ ອັນໂນ້ມນ້ອມລຸ່ມໄຫຼເອງກວ່າສູ່ນິບພານ. ເມື່ອພະເປັນເຈົ້າລາດດັ່ງນັ້ນແລ້ວ, ມີພິກຂຸຕົນໜຶ່ງເລົ່າຖາມພະເປັນເຈົ້າວ່າ, ພະເປັນເຈົ້າຂ້າ, ອີສັງຊື່ວ່າເປັນຜັງໃນຫືຜັງນອກ? ອີສັງຊື່ວ່າຈົມຢູ່ໃນກາງນ້ຳ? ອີສັງຊື່ວ່າຂຶ້ນກວ່າຂຳແຫ້ງຢູ່ເໜີກຸງ? ອີສັງຊື່ວ່າຖືກມະນຸດສາຍອບໄວ້? ອີສັງຊື່ວ່າຖືກອະມະນຸດສາຍອບໄວ້? ອີສັງຊື່ວ່າຖືກກຽວນ້ຳວົນປັ່ນໄວ້? ອີສັງຊື່ວ່າເນົ່າເປັນຫຼາຍເສໃນພາຍໃນ? ພິກຂຸທັງຫຼາຍ, ຄວາມວ່າຜັງໃນເປັນຊື່ຂອງອາຍະຕະນະພາຍໃນຫົກເປິງ. ຄວາມວ່າຜັງນອກເປັນຊື່ຂອງອາຍະຕະນະພາຍນອກຫົກເປິງ. ຄວາມວ່າຈົມເສໃນກາງນ້ຳເປັນຊື່ຂອງນັນທິລາຄະ ລ່ອງໂຫມຈົມຢູ່ໃນກາມະກຸງ. ຄວາມວ່າຂຶ້ນກວ່າຂຳແຫ້ງຢູ່ເໜີກຸງເປັນຊື່ຂອງອັດສະມິມານະ ລ່ອງວ່າເຮົາມີ ເຮົາເປັນ. ຄວາມວ່າຖືກມະນຸດສາຍອບໄວ້ ເຊິ່ງໜັງພິກຂຸເຊີໃນ ເປັນຜູ້ຄົນເຂົ້າຢູ່ຊອມຜູ້ຄົນຄະລືຫາດ, ຊົມເຊີຊອມກັນ, ເສົ້າໝອງຊອມກັນ, ມີເຊີເມື່ອຜູ້ຄົນນັ້ນມີເຊີ, ມີທຸກເມື່ອຜູ້ຄົນນັ້ນມີທຸກ. ຄຶງປອງການງານລ່ອງໜ້າການອັນເປັນຂອງຜູ້ຄົນນັ້ນໂດຍໂຕເກົ່າ, ພິກຂຸນັ້ນເຮົາຮ້ອງວ່າ ຜູ້ຖືກມະນຸດສາຍອບໄວ້. ຄວາມວ່າຖືກອະມະນຸດສາຍອບໄວ້ ເຊິ່ງໜັງພິກຂຸບາງຕົນເຊີໃນ ມີລ່ອງແຈ້ງກຳໂດຍຕັ້ງຄວາມປາດຖະໜາ ຄຸນພີນິກາຍະຊັ້ນໃດຊັ້ນໜຶ່ງວ່າ ໂດຍສິນໃນ, ໂດຍວັດຕະໃນ ຫືໂດຍຕະປະໃນ, ເຮົາເຕໄດ້ເປັນເທວະດາຜູ້ມີຊື່ສຽງໃຫຍ່ ຫືເປັນເທວະດາຜູ້ມີຊື່ສຽງເອ ອັນໃດອັນໜຶ່ງດັ່ງໃນ. ພິກຂຸໃນເຮົາຮ້ອງວ່າ ຜູ້ຖືກອະມະນຸດສາຍອບໄວ້. ຄວາມວ່າຖືກກຽວນ້ຳວົນປັ່ນໄວ້ ເປັນຊື່ຂອງກາມະກຸງຫ້າເປິງ. ພິກຂຸຜູ້ເນົ່າເສໃນພາຍໃນເປັນເຊິ່ງຫື? ເປັນພິກຂຸບາງຕົນໃນເຊີໃນ ເປັນຜູ້ຄົນທຸສິນ, ມີລ່ອງເປັນຢູ່ຫ່າງຊ້າ, ອຳໝົດໃສ, ມີຕັ້ງແຈ້ງກຳຊອມໜັງອັນໂຕເກົ່າວົນເຍົາ, ກໍກິນໜັງໂຕເກົ່າ, ມີຕັ້ງເຫດອັນເສິງຊຶມ, ອຳໃຈສະມະນະກໍປະຕິນຍາວ່າເປັນສະມະນະ, ອຳໃຈຄົນມີຕັ້ງແຈ້ງກຳກໍປະຕິນຍາວ່າເປັນຜູ້ມີຕັ້ງແຈ້ງກຳ, ເປັນຄົນເນົ່າໃນ, ຊື່ຍຳ, ມີເຊື້ອມັກໝົມ, ເໝືອນໝໍທີ່ແປດຍຸກຍາກ. ພິກຂຸໃນເຮົາຮ້ອງວ່າ ຜູ້ ຜູ້ເນົ່າເສກ້ວຍໃນພາຍໃນ ດັ່ງໃນແລ.